ຄົນທຳໄມ່ພູດ ຄົນພູດໄມ່ທຳ. ລ່າສຸດເກີດດຣາມ່າກັບພີ່ວິນນະຄັບ ທີ່ໄປບໍລິຈາກສິ່ງຂອງໃຫ້ກັບພໍ່ແມ່ພີ່ນ້ອງຊາວຫາດໃຫຍ່ ແລະ ມີຄົນລາວບາງຄົນໄມ່ພໍໃຈ ຫຼືວ່າອິດສາ. ກາບສະບາຍດີ ສະຫວັດດີຄັບ ສະຫວັດດີ FC ທາງຝັ່ງໄທແລ້ວກໍຝັ່ງລາວນະຄັບຜົມ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບຜົມ. ລ່າສຸດນະຄັບພີ່ນ້ອງ ເກີດເລື່ອງດຣາມ່າກັບພີ່ວິນ ວິລລຽມນະຄັບຜົມເນາະ, ຊຶ່ງມີລຸງຄົນລາວຄົນໜຶ່ງນະຄັບ ທີ່ເຂົ້າໄປນະຄັບ ທີ່ເອົາຮູບນະຄັບ ເອົາຮູບອ້າຍວິນນະຄັບ ທີ່ໄປບໍລິຈາກສິ່ງຂອງນະຄັບ ໃຫ້ກັບພໍ່ແມ່ພີ່ນ້ອງຊາວຫາດໃຫຍ່ ແລະ ໄດ້ຂຽນແຄບຊັນນະຄັບຜົມ ກໍຄື ຢາກໃຫ້ທ້າວວິນ ເພິ່ນວ່າ ຢາກໃຫ້ທ້າວວິນ ຫຼືວ່ານະຄັບ ທ້າວນີ້ກໍຄືນາຍຫັ້ນລະພີ່ນ້ອງ ຖ້າແປເປັນພາສາໄທກໍນະຄັບ ຢາກໃຫ້ທ້າວວິນເວົ້າພາສາລາວແດ່ ເວລາໄປແຈກເຄື່ອງໃຫ້ຄົນໄທ ເພິ່ນວ່າ. ຄືບໍ່ວ່າຊິເວົ້າລາວ ບໍ່ວ່າຊິເວົ້າໄທ ມັນກໍບໍ່ກ່ຽວກັນດອກ ມັນບໍ່ແມ່ນປະເດັນດອກ ມັນປະເດັນທີ່ວ່ານະຄັບ ຕັ້ງໃຈໄປຊ່ວຍເຫຼືອ. ອີກຢ່າງໜຶ່ງນະ ຂະເຈົ້າຢູ່ໄທແມ່ນບໍ່? ຂະເຈົ້າຢູ່ໄທນະ ແລ້ວຂະເຈົ້າໄປບໍລິຈາກໃຫ້ ແລ້ວຂະເຈົ້າໄປບໍລິຈາກສິ່ງຂອງໃຫ້ກັບຄົນໄທ ໃຫ້ກັບພໍ່ແມ່ພີ່ນ້ອງຊາວໄທ ພີ່ນ້ອງ. ຄືຖ້າເປັນພາກອີສານເນາະ ຂະເຈົ້າກໍອາດຊິເຂົ້າໃຈ ແຕ່ວ່າຂະເຈົ້າອະນະ ທີ່ໄປບໍລິຈາກສິ່ງຂອງເນີ້ຍ ຂະເຈົ້າແບບເປັນຄົນໃຕ້ເນາະ ເປັນຄົນແຖວພາກໃຕ້ ແລ້ວຊິໄປເວົ້າລາວ ໄປເວົ້າອີສານຊະເນີ້ຍ ຖາມວ່າຂະເຈົ້າເຂົ້າໃຈບໍ່? ຂະເຈົ້າກໍອາດຊິເຂົ້າໃຈເປັນບາງຄຳ. ຕ້ອງເຂົ້າໃຈໃນຈຸດນີ້ນຳນະ. ຢ່າເອົາແຕ່ໃຈ ບໍ່ຕ້ອງເອົາໂຕນີ້ມາເປັນດຣາມ່າດອກ. ທີ່ເວົ້າເນີ້ຍ ບໍລິຈາກຫຍັງຊ່ອຍຂະເຈົ້າແດ່ນະ? ເງິນບາດໜຶ່ງ ກີບໜຶ່ງເນີ້ຍ ເຄີຍຄວັກອອກຈາກກະເປົາຢູ່ບໍ່ນະຄັບ? ຢາກໃຫ້ທ້າວວິນເວົ້າພາສາລາວ ເພິ່ນວ່າ ເວົ້າພາສາລາວ ຫຼືເວົ້າພາສາໄທ ມັນເປັນຫຍັງເນາະ? ບ່າວລຳກໍງົງນະ. ອີກຢ່າງໜຶ່ງ ອ້າຍວິນ ຫຼືວ່າພີ່ວິນນີ້ລະ ລາວມາເຮັດທຸລະກິດຢູ່ໃນປະເທດໄທນະ ພົບຜູ້ຄົນຫຼາຍ ເຊິ່ງທຸກວັນນະ ລາວກໍຕ້ອງພົບກັບ ທຳງານຮ່ວມກັບພໍ່ແມ່ພີ່ນ້ອງຊາວໄທເນາະ ມັນກໍຕ້ອງຕິດປາກເປັນເລື່ອງທຳມະດາ. ແຕ່ວ່າລາວໄປລາວ ລາວກໍຍັງເວົ້າພາສາລາວ. ລາວຢູ່ນີ້ ລາວຢູ່ໄທ ລາວໄປບໍລິຈາກສິ່ງຂອງໃຫ້ກັບພໍ່ແມ່ພີ່ນ້ອງຊາວໄທ ລາວກໍຕ້ອງເວົ້າພາສາໄທ. ປຽບກໍຄືບ່າວລຳເອງກໍຄືກັນ ບ່າວລຳເອງ ຖ້າເວົ້າກັບເພື່ອນເນາະ ເວົ້າກັບເພື່ອນທີ່ວ່າເຮັດງານນຳກັນນະ ບ່າວລຳກໍເວົ້າພາສາໄທ. ເພາະວ່າຫຍັງເນາະ? ບ່າວລຳທຳງານຮ່ວມກັບຄົນໄທ ບ່າວລຳທຳງານຮ່ວມກັບຊາວກະຫຼ່ຽງເນາະ ພີ່ນ້ອງຊາວກະຫຼ່ຽງ ຄືບ່າວລຳຕ້ອງເອົາພາສາຕົວກາງເປັນຫຼັກ ຄືເປັນພາສາໄທນະ ແມ່ນບໍ່? ຕ້ອງເອົາພາສາກາງເປັນຫຼັກນະ ຕ້ອງເວົ້າພາສາໄທເປັນຫຼັກ. ເພື່ອຫຍັງ? ເວົ້າພາສາໄທປຸບ ຊາວກະຫຼ່ຽງກໍເຂົ້າໃຈ ພີ່ນ້ອງຊາວໄທກໍເຂົ້າໃຈ. ຖາມວ່າລາວເວົ້າພາສາລາວໄດ້ບໍ່? ໄດ້ ແຕ່ວ່າພໍ່ແມ່ພີ່ນ້ອງຊາວໄທອະຟັງໄດ້ ແຕ່ວ່າພີ່ນ້ອງຊາວກະຫຼ່ຽງເດ ເຂົາເຈົ້າຟັງບໍ່ອອກ ຫຼືວ່າຟັງອອກເປັນບາງຄຳ. ນີ້ລະ ຄືມັນບໍ່ແມ່ນປະເດັນດອກ ມັນບໍ່ແມ່ນບັນຫາດອກ ຊິເວົ້າລາວ ຫຼືວ່າຊິເວົ້າໄທເນາະ. ບໍ່ຕ້ອງເອົາມາເປັນປະເດັນ. ມັນປະເດັນທີ່ວ່າເຂົາເຈົ້າຕັ້ງໃຈໄປຊ່ວຍ ແລະ ສິ່ງທີ່ເຂົາເຈົ້າເວົ້າໄປນະ ຄືເປັນການສື່ສານເປັນພາສາກາງ ເພື່ອທີ່ຈະໃຫ້ເຂົ້າໃຈໄດ້ງ່າຍຂຶ້ນ. ອັນນີ້ເຈົ້າໄປ ປຽບກໍຄືເຈົ້າໄປຈີນເນາະ ຫຼືວ່າໄປຫວຽດນາມ ເຈົ້າຊິເວົ້າພາສາລາວບົກໆໆ ເຂົາຊິເຂົ້າໃຈເຈົ້າບໍ່ລະ? ມັນກໍຕ້ອງແບບນັ້ນເນາະ. ຢ່າເຖົ້າແລ້ວເຖົ້າເລີຍຫຼາຍເນາະ ຢ່າເຖົ້າແລ້ວເຖົ້າເລີຍຫຼາຍ. ຄວນມີຄວາມຄິດ ຄວນມີຈັນຍາບັນ ຄວນມີມັນສະໝອງນະ. ຄືເວົ້າແບບນີ້ນະພີ່ນ້ອງ ມັນບໍ່ຖືກເນາະ. ຊິເວົ້າລາວ ຫຼືວ່າຊິເວົ້າໄທ ມັນບໍ່ເປັນບັນຫາດອກນະ. ຄືເຂົາເຈົ້າໄປ ເຂົາເຈົ້າໄປດ້ວຍໃຈ ເຂົາເຈົ້າໄປຊ່ວຍເຫຼືອບໍລິຈາກສິ່ງຂອງໃຫ້ກັບພໍ່ແມ່ພີ່ນ້ອງຊາວໄທນະຄັບ ກໍຄືໄດ້ຕາມຄລິບທີ່ບ່າວລຳໄດ້ເອົາລົງນີ້ລະ. ເນາະ ໄດ້ໄປບໍລິຈາກສິ່ງຂອງໃຫ້ກັບພໍ່ແມ່ພີ່ນ້ອງຊາວໄທ ແລ້ວກໍມີຄົນລາວນະ ບໍ່ພໍໃຈພີ່ນ້ອງນະຄັບເນາະ ເຊິ່ງໄດ້ພິມເປັນພາສາລາວ ແລະ ພາສາອັງກິດນະຄັບເນາະ ຢາກໃຫ້ທ້າວວິນເວົ້າພາສາລາວເດ້ ເພິ່ນວ່າ ເວລາໄປແຈກເຄື່ອງໃຫ້ຄົນໄທນະຄັບ. ແລ້ວຖ້າເວົ້າໄທແລ້ວເວົ້າລາວ ມັນມາກ່ຽວກັນຫຍັງພີ່ນ້ອງ? ເວົ້າຫຼາຍໆພາສາເທົ່າໃດຍິ່ງດີ. ຄົນເຮົານະ ຢູ່ບ່ອນທີ່ມັນຈະເລີນ ກໍຄວນທີ່ຈະຈະເລີນຕາມ. ນີ້ລະ ບໍ່ເຄີຍອອກຈາກຖ້ຳ ບໍ່ເຄີຍອອກໄປໃສ ມັນກໍເລີຍມີຄວາມຄິດພຽງແຕ່ສ່ຳນີ້. ຄົນອື່ນນະ ເຂົາອອກນອກປະເທດ ເຂົາອອກໄປພຸ້ນໄປພີ້ ໄປພົບຜູ້ຄົນມາກໜ້າຫຼາຍຕາເນາະ ເຂົາມີຄວາມຄິດທີ່ພັດທະນາ ເຂົາມີຄວາມສາມາດ. ນີ້ລະ ໃຫ້ເບິ່ງເອົາເນາະ ຢ່າເຖົ້າແລ້ວເຖົ້າເລີຍຫຼາຍ ຢ່າເຖົ້າ ຢ່າໃຫຍ່ຍ້ອນກິນເຂົ້າ ຢ່າເຖົ້າຍ້ອນຫຼາຍປີຊື່ໆນະ. ອັນນີ້ບ່າວລຳກໍຂໍຝາກເຖິງນະ ສ່ຳນີ້ບໍ່ຕ້ອງມາເປັນດຣາມາ. ຄົນທີ່ດຣາມານະ ຄົນທີ່ເອົາມາເວົ້ານະ ເຄີຍຈົກເງິນຈັກກີບຈັກບາດບໍ່ ມາບໍລິຈາກຊ່ວຍເຫຼືອສິ່ງຂອງນີ້? ເບິ່ງແດ່ເຂົາເຈົ້າອະ ຄົນລາວນະ ທີ່ວ່າເຂົາເຈົ້າລະດົມທຶນກັນນະ ມາຊື້ຂອງເນາະ ໃຫ້ກັບພໍ່ແມ່ພີ່ນ້ອງຊາວໄທ ບໍ່ແມ່ນໜ້ອຍໆ 200 ກວ່າລ້ານ ຖ້າຄິດເປັນເງິນບາດກໍບໍ່ແມ່ນເກືອບ 400,000 ພຸ້ນບໍ? 200 ກວ່າລ້ານບາດ 200 ກວ່າລ້ານກີບ ຖ້າຄິດເປັນເງິນບາດກໍປະມານເກືອບໆ 400,000 ເນາະ ເກືອບໆ 400,000 ນັ້ນລະ. ເບິ່ງເອົາ ຄວາມສາມັກຄີ ຄົນທີ່ບໍ່ເວົ້າ ແຕ່ຄົນທີ່ເວົ້າເນຍ ເຮັດຫຍັງແດ່ເພື່ອສັງຄົມ ເຮັດຫຍັງແດ່ ຊ່ອຍຫຍັງແດ່ ບໍ່ຊ່ອຍບໍ່ຫຍັງ ຖ້າແຕ່ເວົ້າ ຖ້າແຕ່ເວົ້າໃຫ້ຄົນອື່ນ ຫຼືວ່າອິດສາບໍ ເຮັດບໍ່ໄດ້ຄືເຂົາ ບໍ່ມີຄືເຂົາ ກໍເລີຍເກີດຄວາມອິດສາ ກໍເລີຍເອົາມາເວົ້າເນາະ ເພື່ອໃຫ້ຄົນເຮັດຄົນທຳເນຍທໍ້. ບອກເລີຍເຂົາບໍ່ໄດ້ທໍ້ ເພາະຫຍັງ? ເພາະຄົນທີ່ສະໜັບສະໜູນ FC ອ້າຍວິນ ສະໜັບສະໜູນອ້າຍວິນ ກໍຄືສ່ວນມາກກໍຄືພໍ່ແມ່ພີ່ນ້ອງຊາວໄທ ແລ້ວວັນນີ້ລາວມາຕອບບຸນແທນຄຸນພໍ່ແມ່ພີ່ນ້ອງຊາວໄທ ມັນຖືກຕ້ອງແລ້ວນະ ມັນຖືກຕ້ອງລະ. ຄົນເຮົານະ ນະຄັບ ເຮົາໄດ້ຈາກຜູ້ໃດຫຼາຍທີ່ສຸດ ເຮົາກໍຕ້ອງຕອບແທນຜູ້ນັ້ນຫຼາຍທີ່ສຸດ ແມ່ນບໍ່? ປຽບກໍຄືບ່າວລຳນີ້ ປຽບກໍຄືບ່າວລຳ ບ່າວລຳນີ້ມາເຮັດງານຢູ່ໃນປະເທດໄທແມ່ນບໍ່? ແລະ ບ່າວລຳໄດ້ເງິນນະຄັບ ໄດ້ເງິນຈາກເຈົ້ານາຍນະ ບ່າວລຳມາເຮັດງານຢູ່ໄທ ບ່າວລຳໄດ້ເງິນຈາກເຈົ້ານາຍ ແລ້ວບ່າວລຳເນຍນະຄັບ ບ່າວລຳເນຍຊິກ້າຫັກຫຼັງເຈົ້ານາຍບໍ່? ຊິກ້າເຮັດໃຫ້ເຈົ້ານາຍບໍ່? ບໍ່ກ້າ ແມ່ນບໍ່ລະ? ປຽບກໍຄືອ້າຍວິນກໍຄືກັນ ລາວມາຫາເງິນຢູ່ໃນປະເທດໄທ ລາວມາທຳທຸລະກິດຢູ່ໃນປະເທດໄທ ຊິໃຫ້ລາວໄປອີ່ຫຍັງ? ຊິໃຫ້ລາວໄປຢູ່ເສີຍ ຊິໃຫ້ລາວແບບໄປຄົດໂກງພໍ່ແມ່ພີ່ນ້ອງຊາວໄທນີ້ໄດ້ບໍ່? ບໍ່ໄດ້ ລາວເຮັດບໍ່ໄດ້ ແມ່ນບໍ່? ນີ້ແຫຼະຄືຄົນທີ່ແບບບໍ່ລືມບຸນຄຸນຂອງຄົນນະ. ອັນນີ້ບ່າວລຳກໍຂໍຝາກເຖິງນະຄັບ ຢ່າໃຫຍ່ຍ້ອນກິນເຂົ້າ ຢ່າໃຫຍ່ຍ້ອນກິນເຂົ້າ ຢ່າເຖົ້າຍ້ອນຫຼາຍປີນະ ຄວນມີມັນສະໝອງທີ່ຈະເລີນແດ່ນະຄັບ. ບ່າວລຳກໍຂໍຝາກເຖິງນະ ພໍ່ແມ່ພີ່ນ້ອງນະຄັບ. ຂອບຄຸນ FC ຝັ່ງໄທຝັ່ງລາວເດີ ທີ່ຕິດຕາມຮັບຊົມຄລິບນະຄັບ. ສຳລັບຄລິບນີ້ນະຄັບ ຜົມບ່າວລຳກໍຈະຂໍຝາກພຽງແຄ່ນີ້ເດີ. ຂໍຂອບຄຸນຄັບ.